በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መልክአ ቅድስት ኪዳነ ምሕረት በረከታ ረድኤታ አማላድነታ ጣዕመ ፍቅራ ናይ እመቤታችን ምስ ኩላትና ህዝበ ክርስቲያን መሓረና ቅዱስ ሥላሴ ስርየተ መከራ ጭንቀት ስቃይ ዘለዎ ወገናትና ምስለ ኩልና ህዝበ ክርስቲያን ጸኒዑ ይኖር ለዓለመ ዓለም አሜን። እግዚአብሔር አብ ወሃቤ ብርሃን ዘይሤለስ በአካሉ እንዘ ተዋሐደ ያጸንዕ በመለኮቱ ኃይሉ ዓይነ ልቡናየ ያብርህ በማኅቶተ ጥበብ ሥነ ጸዳሉ ከመ ይርአይ ገጸ ናገር ለኪዳንኪ ዘይደሉ ማርያም እግዝእተ ኩሉ ዘታሕቱ ወላዕሉ። ሰላም ለዝክረ ስምኪ ዘአስተማሰልዎ ወኮከብ ሶበ ብርሃኖ ተከድኑ ጽልሙታነ ራእይ ሕዝብ ኪዳነ አምላክ ማርያም ወተስፋ መድኃኒት ዘዐርብ ተናዘዘ ብኪ አኮኑ ሕሊና ቀዳማይ አመ እምገነቱ ተሰደ በሐዘን ዕፁብ። ሰላም ለሥዕርተ ርእስኪ ዘፈትለ ሜላተ ዘውጋ ወምልእት ይእቲ እምጠለ ሰማይ እንበለ ንትጋ ለዘተከየደኪ ማርያም ኪዳነ ምሕረት ቅድመ እንግልጋ ሰአልዮ ሕይወተ ነፍስ ይጸግወኒ በጸጋ አምሳለ ኤልያስ አኮ ያሕይወኒ በሥጋ። ሰላም ለርእስኪ ዘሀሎ ወይሄሉ ዲበ ጠባዕት ኩሉ ተከየድኒ ማርያም በኪዳንኪ ዘይደሉ ምስለ ሞትሰ ተካየድነ ወተመሐልነ ዘይብሉ ከንቶ ነበቡ ወነፍሶሙ ሀጉሉ። ሰላም ለገጽኪ ገጸ ቅድስና ስቡሕ ዘይኤድም ስኑ እምጸዳለ ፀሐይ ወወርኅ ትእምርተ ኪዳን ማርያም ውስተ ወቀስተ ደመና ብሩህ እምኀበ አምላክ መሓሪ እምአመ ነሥአኪ ኖኅ አማስኖታ ለምድር ኢደገመ አይኅ። ሰላም ለቀራንብትኪ ንጻሬ አዕይንት ለዑቃቤ እለ ስዩማት እማንቱ ህየንተ ምስዋር ወግልባቤ ማርያም በልዮ ለዘወለድክዮ በኢሩካቤ አይቴ ቃልከ እግዚኦ እምሕር ለኪ ዘይቤ ለእመ ኃጥኣን ጸውዑ ስመኪ ነባቤ። ሰላም ለአዕይንትኪ አምሳለ ክልኤቲ ቀናዲል እንተ ሰቀሎን ኬንያ በማኅፈደ ሥጋ ልዑል ማርያም አንቲ ነቅዐ ተራርሆ ወሣህል አድኅንኒ በኪዳንኪ ባልሕኒ እምሀጉል እስመ ዘእንበሌኪ አልቦ አድኅኖ ዘይክል። ሰላም ለአእዛንኪ እለ ተበሰራ ኪዳነ እምአፈ ፈጣሪ ወልድኪ ዘባሕርይኪ ተከድነ እምሕሊናኪ ማርያም አምሕለኪ ማርያም ከመ ኢታርእይኒ ደይነ እንበለ ምግባር ባሕቱ አመ ኢይጸድቅ አነ ወኑ ለከንቱ ኪዳንኪ ኮነ። ሰላም ለመላትሕኪ ጽጌያተ ሮማን እለ ይመስላ ባሕቱ መጽለዋ ለእሳተ በነበልባላ በኪዳንኪ ማርያም አዕርግኒ ዐጸደ ተድላ ወይለነ አልየ ለነ አመ ውስተ ደይን ይብላ ነፍሳተ ክልኤቲ አኃት አሃሊባ ወሃላ። ሰላም ለአእናፍኪ መሳክወ ሕይወት ምንታዌ ዘአስተዋደዶን አምላክ በአጽባዕተ ጥበብ ወልባዌ ማርያም ሕጽርኒ በኃይለ ኪዳንኪ እምንሳዌ ወቀጥቅጢ ርእሶ በአበትረ ሕማም ወደዌ ለእመ አፉሁ ዐውቀ የኀጥአኒ አርዌ። ሰላም ለከናፍርኪ በእንተ ኃጥኣን እለ ሰአላ እምኀበ አምላክ መሓሪ ኪዳነ ምሕረት ወመሐላ እስከ ጎልጎታ ማርያም እመ ገይሰትኪ እምገሊላ ለጽድቀ ዛቲ ኪዳንኪ ለለ ይከውን በዓላ ዲበ ርእሰ ኃጥእ አመትኪ ወአግብርትኪ አንብሪ አክሊላ። ሰላም ለአፉኪ አፈ በረከት ትሩፍ ወአንቀጸ ቅዱስ መጽሐፍ ተማኅፀንኩ ማርያም በኪዳንኪ ውኩፍ ኢይትኀፈር ቅድመ ወልድኪ ወመላእክቲሁ አእላፍ አመ ሥርወ ልሳን ይትመተር ወይትኀተም አፍ። ሰላም ለአስናንኪ ከመ መራዒ እለ ተቀርጻ ወእለ ወፅአ እምሕፃ እንዘ ይትዋየጻ ማርያም ንሥእኒ ዐሥራተ ኪዳን ህየንተ ሞጻ ወለእደውየ ግብጻዊ ዘፍትወተ ልቡ ዐመፃ መዝራዕተ ጸሎትኪ ሙሴ ይድፍኖ በሆጻ። ሰላም ለልሳንኪ ዘአፈድፈደ ቅዳሴ እምካህናተ ሰማይ ሱራፌል እለ ይቀውማ ቅድመ ሥላሴ። አዘክሪ ሊተ ማርያም ተዝካረ ኪዳንኪ አመ ድምሳሴ በእንተ እስራኤል በገዳም ከመ አዘከረ አውሴ ኪዳነ ሠለስቱ አበው ወጽድቆ ለሙሴ። ሰላም ለቃልኪ ተሰጣዊ ቃል እምቃሉ ለመልአከ ብስራት ገብርኤል ዘጸዳለ ብርሃን ሰርጎ መንዲሉ ማርያም ቅድስት ለእግዚአብሔር መካነ ኃይሉ እንቋዕ እንቋዕ ወሀበኪ ኪዳነ ምሕረት ወሣህሉ በዘቦቱ ጸዲቀ ኃጥኣን ይክሉ። ጸዲቀ ኃጥኣን ይክሉ። ሰላም ለእስትንፋስኪ ነፋሰ ጥዒና ፈዋሴ ነፍሳተ ኃጥኣን እለ ቈስሉ በሕምዘ ከይሲ በኪዳንኪ ማርያም ኃጣውእየ ደምስሲ እንበለ ኪዳንኪሰ ወመስቀለ ክርስቶስ ወራሲ አልቦ እምሲኦል ዘይድኅን ብእሲ። ሰላም ለጉርዔኪ ሠናይ ወአዳም እንተ ይትፈለጡ ቦቱ ጸዋትወ መሪር ወጣዕም ምንተ እገብር ለኪ ማርያም እስመ ኃይልየ ድኩም ዐጸበኒ ግብር እምኵለሄ ወጸበበኒ ዓለም። ባሕቱ በኪዳንኪ ናዝዝኒ እም። ሰላም ለክሳድኪ ዘማኅፈደ ዳዊት ተርእዮታ ዲበ ተልፍዮስ ጠቢባን ዘአስተናደፉ መሠረታ ማርያም በሊ ውስተ እዝነ ነፍስየ ለናዝዞታ ለምንት ብዙኅ ትሰርሒ ነፍሰ ገብርኪ ማርታ እስመ ኅዳጥ የአክል እምብዙኅ ሐተታ። ሰላም ለመታክፍትኪ መዓዛ በረከት እለ ተወክፋ እምቅኔ መርገም ወዘለፋ ማርያም ጹርኒ ለጽድቀ ኪዳንኪ ዲበ መትከፋ ወንሥእኒ ዐሥራተ እድ እመርዔተ ወልድኪ አልፋ እስመ ሃይማኖትየ አንቲ ወዘብየ ተስፋ። ሰላም ለዘባንኪ በወርኃ ተሰዶ ቀዲሙ ምዕራፈ አምላክ ዘኮነ በፍኖተ ቁስቋም ጊዜ ድካሙ ማርያም ስመኪ ለዘጾረ መልዕልተ ስሙ በዕለተ ኵነኔ ደኃሪት እመ ኢያስለጠ ደሙ በዐሥራተ ምሕረት ንሥእዮ መሓሪት እሙ። ሰላም ለእንግድዓኪ ወለሕፅንኪ ካልእታ ወለአእዳውኪ መንታ እምሕለኪ ማርያም በነጸፍጸፈ ደም ዘጎልጎታ ለነፍስየ ምስለ ነፍስኪ አስተዳልዊ መክፈልታ አመ መሬታዊት ሥጋየ ትትከደን መሬታ። ሰላም ለመዛርዕኪ ወለኵርናዕኪ እምጽንጋዕ እለ ሐቀፋሁ ለክርስቶስ ባሕርየ መለኮት ኅቡእ ማርያም ኅሪት እምነ መላእክት ወሰብእ ተዝካረኪ ለእመ ገብረ በተአምኖ ጽኑዕ በመንግሥተ ሰማይ ምስሌኪ ይነግሥ ኃጥእ። ሰላም ለአመታትኪ በመቅደሰ አምላክ ቀዋሚ እለ አሠነያ ወርቀ ምስለ ፈትለ አሜላት ግብረ አናሚ ማርያም ላዕሌየ ኪዳነ ምሕረት ፈጽሚ ወቅትሊ ፀረ ነፍስየ እስመ ውእቱ ረጋሚ ከመ በጥበቡ ሰሎሞን ቀተሎ ለሳሚ። ሰላም ለእራኅኪ ተመጣዊ ኅብስት ወማይ ሶበ ያመጽኡ ለኪ መላእክተ ሰማይ እንዘ ሀሎኪ ማርያም በመቅደሰ ኦሪት ዐባይ ይትወከፍ ሊተ ኪዳንኪ ከመ መሥዋዕተ ሰርክ ኅሩይ ለእመ ሕፍነ ማይ አስተይኩ ለጽሙእ ነዳይ። ሰላም ለአጻብዕኪ ወለአጽፋርኪ ጸዓድው ወለአጥባትኪ ክልኤ አንቅዕተ ሐሊብ ቅድው ማርያም ጽጌ ዘዘመንኪ መጸው ተማኅፀንኩ በአጥባትኪ ወበስንኪ ፍትው በኃይለ ኪዳንኪ እድኅን እምእሳት ድልው። ሰላም ለገበዋትኪ እመንገለ ለፌ ወለፌ እለ ተረሰያ ደርገ ሐመልማለ ወርቅ ኢኃላፌ ማርያም ምጥቅኒ በገቦ ኪዳንኪ ምስለ ሕቋፌ እመ ይወርዱ ኃጥኣን ብሔረ ጽልመት ጸናፌ እስመ በሕይወቶሙ ጸልኡ ዘጻድቃን ሱታፌ። ሰላም ለከርሥኪ ዘከርሠ መላእክት ዘውጉ ወኅብስተ ሰማይ ወትረ ዘይሴስይ አቅመ ምዕራጉ ማርያም ጽዮን ለእግዚአብሔር ታቦተ ሕጉ ያንጽሐኒ እምፍቅረ ወርቅ ማየ ኪዳንኪ ዐይጉ እስመ ፍቅረ ንዋይ ተብህለ ለሰይጣን ኤረጉ። ሰላም ለልብኪ ሥንዑ ወኵልያት ወሕሊና ለአማትኪ ሰላም ወለንዋየ ውስጥኪ በዕሪና ውስተ ምድር ርስት አብእኒ ማርያም ቀስተ ደመና በብርሃነ እሳት ኪዳንኪ እንዘ ትመርሕኒ ፍና ወትሴስይኒ እምፍቅርኪ መና። ሰላም ለሕንብርትኪ ምሳሌ ፉቅ ማእከለ ወለማኅፀንኪ ንጹሕ ምስለ ሐቌኪ ቡሩክ ማእከ። ሰላም ለሕንብርትኪ ምሳሌ ፍሑቅ ማእከክ ወለማኅፀንኪ ንጹሕ ምስለ ሐቌኪ ቡሩክ ማርያም ቅድስት ወላዲተ ክርስቶስ አምላክ ተዐየኒ ዐውደ ነፍስየ እስከ ሣልሳዊ ፋሌክ አመ ተቃወማ በአየር ቀናኢ መልአክ። ሰላም ለድንግልናኪ መክብብ ሕዋሳተ ኀምስ ወለአቍያጽኪ ክልኤ አዕማዳተ ነዋዊት መቅደስ ማርያም ታቦት ወጽላተ ኪዳን ሐዲስ ቅብእኒ ርጢነ ጾም እስከ ሰኮና እግር ወርእስ እስመ ጾም ትፌውስ ሕማማ ለነፍስ። ሰላም ለአብራክኪ ጊዜ አስተብርኮ ወተንብሎ ምስለ አእጋርኪ ደርገ እለ ይሰግዳ በኢያብጥሎ ማርያም ለአብ እንተ ተሳተፍኪ ቃሎ ሰአልዮ ሕይወተ ለነፍስ ወይጸግወኒ ሣህሎ አመ ውስተ እሳት ይወዲ ኃጥአነ ኵሎ። ሰላም ለሰኮናኪ ወለመከየድኪ እለ ሖራ እስከ ደብረ ቁስቋም ለደቂቅ አመ ቀተልዎሙ ሐራ አምላከ ሰማይ በልዮ ማርያም ወለተ ቅስራ አማንኑ ትኴንና በእንተ ሠላስ ነገራ ለዘታፈቅረከ ነፍስ በኵሉ ምግባራ። ሰላም ለአጻብዒኪ አቅርንተ አእጋር ክልኤቱ ወለአጽፋሪሆን ለለ አሐቲ በኪዳንኪ ማርያም ኃጢአትየ ክብቲ ሠውሰ እንዘ ከማየ መዋቲ በጽዋዐ ልሳን ደመ ቢጹ ቀዲሖ ይሰቲ። ሰላም ለቆምኪ አየረ ትሩፋት ዘሐፀኖ ዐውሎ ኃጢአት ዘኢያጸንኖ ማርያም ክድንኒ በክንፈ ኪዳንኪ እምተኰንኖ ሶበሰ ኪዳንኪ ምክንያተ ድኂን ኢኮነ ነፍሰ በላዔ ሰብእ በምንት እምክህለ አድኅኖ። ሰላም ለመልክእኪ መልክአ ሐና ወኤልሳቤጥ ዘውኡድ ስኑ ወልምላሜሁ ፍሉጥ ማርያም ቅድስት ድንግልተ አፍአ ወውስጥ ቤዛ ይኩነኒ ኪዳንኪ በገጸ ፈጣሪ ስሉጥ አመ ወርኀ ነጊድ የኀልቅ ወይጸራዕ ሤጥ። ሰላም ለፀአተ ነፍስኪ በነጽሮ ብርሃን ዘያኀቱ መልአከ አፍርሆ ጸሊም እንበለ ያደንግፀኪ በጽላሎቱ አምሕለኪ ማርያም ለእግዚአብሔር በመለኮቱ ከመ ታድኅንኒ በኪዳንኪ እመደንግፃን ሠለስቱ አመ ይፈልጠኒ ሞት እምሥጋየ ዝንቱ። ሰላም ለበድነ ሥጋኪ ዘኢጐንደየ በምስካብ እስመ አንሥኦ ፍጡነ መንፈሰ ሕይወቱ ለአብ ኢይትነከር ለኪ ማርያም አድኅኖተ ጻድቃን ሕዝብ እመሰ አድኀንኪ ኃጥአነ በኪዳንኪ ጥበብ ዝኬ መንክር ወጥቀ ዕፁብ። ሰላም ለግንዘተ ሥጋኪ በመዋጥሐ ክታን ወከርቤ ላዕለ እዴሁ ለጴጥሮስ ብእሴ ይባቤ ተሣሃለኒ ማርያም ወኢትበለኒ አመ ምንዳቤ ለምንት ተአኵት ኪዳንየ ወረድኤትየ ዐቃቤ ቅብአ ኃጥአን አኮኑ ኢትቀባእ እቤ። ሰላም ለመቃብርኪ እንተ ይትጋብኡ ባቲ አሕዛበ ምድር ኵሎሙ እስመ ምክሖሙ ይእቲ ማርያም ብጽሒ በሰዓተ ሞትየ ለመዋቲ እምነፍሰ ክርስቲያን አኮኑ ሶበ ትመውት አሐቲ ለናዝዞታ ፍጡነ ትበጽሒ አንቲ። ሰላም ለትንሣኤ ሥጋኪ ለትንሣኤ ክርስቶስ አምሳሊሁ አንቀጸ መቃብር ዘጉሐ እንዘ ኢያርኅው ማርያም አንቲ ለአዳም ጥንተ ተስፋሁ ኪዳንኪ ሶበ አኮ ወጸሎትኪ ምስሌሁ ውስተ ዕመቀ ሀጉል እምኮነ በነፍሱ ወሥጋሁ። ሰላም ለፍልሰተ ሥጋኪ ኀበ ሕንጻ ሕይወት ዘተሐደሰ እምቅድመ ዝኒ ኀቤሁ ሥጋ ወልድኪ ፈለሰ። ቤዛዊተ ዓለም ማርያም አስተበቍዐኪ አንሰ ትቤዝዊ በኪዳንኪ ዘዚአየ ነፍሰ እስመ በሥራይኪ ለቍስልየ ቀባእኪዮ ፈውሰ። ነአኵቶ ለእግዚአብሔር ለዘጸውዐነ በጽዋዔ ተዝካረ ኪዳንኪ ንግበር ማእከለ ምንዱባን ጉባኤ። ተመጠዊዮ ባሕቱ ማርያም አመ ትንሣኤ ወአንብሪ በርእሰ ነፍሱ አክሊላተ መንግሥት ሱባኤ። ለነባቤ ዝንቱ ድርሳን 42። ስብሐት ለኪ ማርያም በስብሐተ አብ ወላዲ፣ ስብሐት ለኪ ማርያም በስብሐተ ወልድ ተወላዲ፣ ስብሐት ለኪ ማርያም በስብሐተ መንፈስ ቅዱስ ኢተወላዲ። ተማኅፀንኩ በኪዳንኪ ለዓለመ ዓለም ወዓዲ ከመ ትዕቀብኒ ወትረ እምሰይጣን ረዋዲ። ሰላም ለኪ ኪዳነ ምሕረት ተስፋየ ዘታጸድቂ ኃጥአ ወተኀሥሢ አሐደ በግዐ ዘተገድፈ እምነ ተስዓ። ሰላም ለኪ ኪዳነ ምሕረት ሐውልት ዘተከለኪ እግዚእ ትእምርተ አድኅኖ ትኩኒ ለኵሉ ኃጥእ ፍቅረ ዘያጸንዕ። ሰላም ለኪ ኪዳነ ምሕረት ወርቅ መክበበ ኵሉ ንዋይ አንቲ ውእቱ መዝገበ ነዳይ ወብዕል ዘበሰማይ። ሰላም ለኪ ኪዳነ ምሕረት በማይ ዘታጸንኒ መድሎተ ተአምኖትየ ብኪ ረስዪ ሊተ ገድለ ወትሩፋተ። ሰላም ለኪ ሶበ ስእንኩ ጸዲቀ በምግባረ ሠናይ ወገድል አስመኩ ብኪ ኪዳነ ድንግል መድኃኒተ ነፍስየ እምነ ሀጉል። ሰላም ለኪ ኪዳነ ምሕረት አመ ኵሉ አረቦነ መንግሥት ዘላዕሉ ወዘያፈቅረኪ በተስፋ ይሄሉ። ሰላም ለኪ በከመ ኪዳንኪ ቤተ ለዘሐነጸ ገብርኪ ወለዘጸለየ በስምኪ ማርያም ፍትቲ በምሕረት እምበረከትኪ ወሰአሊ ኀበ ፍቁር ወልድኪ። ኦ እግዝእትየ ማርያም ዕቀብነ ወአድኅንነ በኪዳንኪ እምእደ ሰብእ እኩያን ወእምኃይለ አጋንንት ጸዋጋን። ሊተ ለኃጥእ ወለተ ሚካኤል ፍሬሕተ ሥላሴ ወለተ መስቀል ኃይለ ማርያም ገብረ ዮሐንስ ገብረ ዮሐንስ ገብረ መድኅን ገብረ መድኅን አመተ ማርያም ለኵልነ ሕዝበ ክርስቲያን ማኅበሪትነ ቅድስት ሥላሴ ኦየ ለአማንያን ላሉ ውስተ መቅደስ ተጸባ ለዓለመ ዓለም አሜን። በረከታ ረድኤታ አማላድነታ ጣዕመ ፍቅራ ናይ እመቤታችን ምስ ኵላትና ይኹን። ዝበለ ነጥብ አፍት ገን መላእክት አርመ አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ክብር ወስብሐት ለዓለመ ዓለም አሜን። ሰላም ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተማኅፀነ ተማኅፀንኩ በኪዳንኪ አሜን። ናይ ሓሙስ ሰዓት የለና። ስብሐት ለእግዚአብሔር።